ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່າອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 19 ເດືອນທັນວາ 10 ປີ 2025 ນີ້ແຫຼະ. ຂ່າວລະອຽດເອົາທັງສອງຫົວຂໍ້ຂ່າວເສ ທີ່ມາຕ່າງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ກົ້ນຫຼອມເຂົ້າເມືອງຍາຕິງຍອບແທງ ບາກ 62 ກໍ. ຫົວຂໍ້ຂ່າວທີສອງ ເຮືອບິນຊຶກມານປ່ອຍໝາກໃສ່ບ້ານຕາອາງ ວຽງນ້ຳສັນ ແລະ ເຈວຽງເມືອງເງາະ ມີຄົນດູຕາຍບາດເຈັບຕັ້ງນຳໃນຄ່າ. ອ່ອນຕັ້ງສຸດເຮົາຄ່າ ອ່ອນກັນກວາດຖອມໂດຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ກົ້ນຫຼອມເຂົ້າເມືອງຍາຕິງຍອບແທງ ບາກ 62 ກໍໃນ ຈອມກັນຄ່າ. ເມື່ອໃນວັນທີ 19 ເດືອນທັນວາ 10 ປີ 2025 ຍ້ອນການເມືອງອຳໜຶມ ອຳມີລ່ອງໂຫມລົມ ການຫາກິນລ້ຽງຕ້ອງຢາບຜືດ ແລະ ຄົນເມືອງໂຫມຕຸມອ່ອນກັນໄປອອກນອກເມືອງກູມື້ກູວັນ ຍ້ອນເຂົ້າເມືອງຜິດໝາຍມີແລ ອັນຍາຕິງຍອບກໍເຂົາວ່າມີກູວັນໃນຄ່າອໍ. ວັນທີ 19 10 ເດືອນ 2025 ມື້ໃນ ຄາຍາມກາງໃນ 9 ໂມງເຄິ່ງໃນກໍ ເຈົ້າໜ້າທີ່ເຈວຽງສັງຂະບຸລີ ເຊຕອນການຈະນະບຸລີ ເຂົາຊອກຫາຕິງຍອບໄດ້ ຄົນເມືອງໂຫມຕຸມມຽນມາ ບາກ 62 ກໍ ອັນແປບມົກຢູ່ໃນເຖື່ອນໃນຄ່າອໍ. ສື່ຂ່າວການຈະນະບຸລີແຕ້ມບອກວ່າ ມື້ໜ້າໃນມີສາຍລັບປ່ອງຂ່າວມາທີ່ປູກ້າງປູເກເຂົາວ່າ ທີ່ໃນເຖື່ອນອັນມີຜາຍຕົກຫວ່ານຫີນແຫຼມ ເອີງທ່າຂະໜູນ ເຈວຽງສັງຂະບຸລີນັ້ນ ໄດ້ຫັນຄົນແປກໜ້າມາມີໄວ້ຕັ້ງນຳ ດີຖາງເທີມໄວ້ໃນແລ ຈັ່ງໄດ້ປາກັນຕັ້ງເຈົ້າໜ້າທີ່ຫຼາຍຝ່າຍຫຼາຍປ້າເສ ກວ່າກວດທັດດ້ວຍໃນຄ່າອໍ. ເມື່ອກວ່າກວດທັດນັ້ນ ຈັ່ງຊ້ຳໄດ້ຫັນຄົນຫຼອມເຂົ້າເມືອງມາແປບມົກຢູ່ໄວ້ຕັ້ງນຳຕັ້ງຫຼາຍ. ເມື່ອນັບໂດຍຈິງ ຕັ້ງສຽງມີປາກ 62 ກໍ ໃນນັ້ນປາກຜູ້ຊາຍ 92 ກໍ ຜູ້ຍິງ 57 ກໍ ລູກອ່ອນ 13 ກໍ. ເຈົ້າເຂົາລາດວ່າລູກທີ່ເມືອງໂຫມຕຸມຫຼາຍທີ່ເສ ໄປເຂົ້າມາຕັ້ງເຖື່ອນ. ອ້າງອັນກວ່າເຫດການທີ່ສະໝຸດສາຄອນ, ກຸງເທບ, ຊົນບຸລີ ແລະ ອັນເຕສືບກວ່າເມືອງມາເລເຊຍກໍປາໃນຄ່າອໍ. ເຈົ້າເຂົາໄດ້ປັນການນາຍໜ້າປ້ອຍຈາ ເຢກໍລະ 20,000 ເຖິງ 24,000 ບາດ. ນາຍໜ້າໃຫ້ເຂົ້າມາເປີດທ່າທີ່ໃນເຖື່ອນ ດຽວກ້າມາຮັບ ກ້ວຍກາສະມັງຍາຕິງຍອບເຊິ່ງໃນ ໃນຄ່າອໍ. ເມື່ອນັ້ນດັ່ງກ່າວ ເມື່ອຄ່ຳວັນທີ 17 10 ເດືອນ 2025 ນັ້ນກໍ ເຈົ້າໜ້າທີ່ແມ່ສອດ ເຊຕອນຕາກເຂົາຕິງຍອບໄດ້ ຄົນເມືອງໂຫມຕຸມ 55 ກໍ ອີກປາດັງຜູ້ຊາຍສອງກໍ ອັນເປັນຜູ້ເນຕັງ ອ່ອນເຂົ້າມາໃນພື້ນທີ່ເອີງແມ່ປະ ເຈວຽງແມ່ສອດ ຕິງຍອບວ່າຕັ້ງກາສາມລຳ ອັນຕໍ່ຕ່າງຄົນຫຼອມເຂົ້າເມືອງ ຄົນຫົວກາຕາໜຶ່ງກໍແຕ່ ຕຶກແລ່ນປາຍລອດໄວ້ຢູ່ໃນຄ່າອໍ. ພໍຂ້າຕ້ອນດາຂ່າວງາວຫູໃນກໍ ຂ່າວໄດ້ປຶງອີງອອກມາທີ່ໄຕ້ທີວີອອນລາຍ ເງົາຫາງສຽງໃຕ້ເຂົາແຕ້ມຕ່າງໄວ້ມີໜັງໃນຄ່າອໍ. ມື້ຫຼຽວໃນກໍຄົນປາຍອອກນອກເມືອງ ແລະ ເຂົ້າໃນເມືອງໄທກໍໃຄວ່າມີກູວັນໃນຄ່າເນາະ. ສືບເສີໃນເຮົາຄ່າ ອ່ອນກັນກວາດຖອມໂດຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ເຮືອບິນຊຶກມານປ່ອຍໝາກໃສ່ບ້ານຕາອາງ ວຽງນ້ຳສັນ ແລະ ເຈວຽງເມືອງເງາະ ມີຄົນດູຕາຍບາດເຈັບຕັ້ງນຳໃນ ຈອມກັນຄ່າ. ມື້ວານໃນ ທັບກາງຫາວຊຶກມານເຂົາປ່ອຍໝາກໃສ່ທີ່ໃນເຈວຽງນ້ຳສັນ ແລະ ເຈວຽງເມືອງເງາະ ຈຶ່ງໃຕ້ປອດຫ້ອງ ອັນຊຶກ TNLA ຕຶກກຸມກຳໄວ້ນັ້ນເສ ເຮັດໃຫ້ມີຄົນດູຕາຍບາດເຈັບຕັ້ງນຳ ໄດ້ຮູ້ຈອມໜັງໃນ. ເມື່ອໃນວັນທີ 18 ເດືອນອອກໂທບາ 2025 ຍາມກາງຄ່ຳ 8 ໂມງ 45 ມິນິດນັ້ນ ທັບກາງຫາວຂອງສີຊຶກມານເອົາໝາກຫຼົງແສນຫ້າປາກປ່ອງ ປ່ອຍລົງໃສ່ບ້ານກອນແຮ່ ເຈວຽງນ້ຳສັນນັ້ນເສ ເຮັດໃຫ້ມີຄົນຕາຍກວ່າຫົກກໍ ແລະ ບາດເຈັບແທງສີ່ກໍ ເຮືອນເຢໄດ້ລຸກອຍກວ່າ 25 ຫຼັງ ລົດເຄື່ອງລຸກອຍກວ່າສີ່ລຳ ໄດ້ຮູ້ໜັງໃນຄ່າອໍ. ເມື່ອນັ້ນກ້ວຍໜັງເກົ່າ ໃນຄາຍາມກາງຄ່ຳ 8 ໂມງເຄິ່ງຄ່ຳວານໃນ ເຮືອບິນເຈັດໄຟເຕີຊຶກມານລຳໜຶ່ງເຂົາປ່ອຍໝາກຫຼົງແສນຫ້າປາກປ່ອງ ລູກໜຶ່ງລົງໃສ່ກ້ອງໝູນເຈົ້າ ບ້ານ 11 ຫຼັກ ນ້ຳມັງ ອັນມີເໜືອເສັ້ນທາງກຽກເມ ເມືອງເງາະນັ້ນເສ ເຮັດໃຫ້ວິຫານກ້ອງໝູນເຈົ້າ ແລະ ເຈດີປູໂທ ໄດ້ລຸກອຍກວ່າເສ ມີໝູນເຈົ້າໄດ້ບາດເຈັບສອງຕົນເສມກາ ກ້ອງໄດ້ລຸກອຍກວ່າສອງຫຼັງໃນຄ່າອໍ. ກ່ຽວດ້ວຍເລື່ອງໃນ ຄົນພື້ນທີ່ລາດເນວ່າ ອັນເຮືອບິນມາປ່ອຍໝາກໃສ່ທີ່ກອນແຮ່ໃນ ມີຄົນຕາຍກວ່າຫົກກໍ ເປັນຜູ້ຊາຍໜຶ່ງກໍ ແລະ ນາງຍິງຫ້າກໍນັ້ນ ແລ້ວກໍອັນບາດເຈັບແທ້ມີແປດກໍໃນ ໃນນັ້ນປາປອດເຖົ້າກໍໜຶ່ງ ຕໍ່ຫຼຽວໄດ້ສົ່ງກວ່າໂຮງຢາເຍົາຄ່າວ່າໃນ. ແລ້ວກໍໃນຄາຍາມດຽວກັນນັ້ນກໍ ທີ່ວຽງເມືອງຫຼວງ ເຊຕອນກຽກເມໃນກໍ ຍາທັບກາງຫາວຊຶກມານເອົາເຮືອບິນປ່ອຍໝາກໃສ່ແທງ ແລະ ໝາກຕົກແຕກໃນເຖື່ອນໜຶ່ງລູກ ອັນມີໃນເຂດບ້ານລອຍຈູ ແລະ ບ້ານປາງສະເປນັ້ນ ຕຶກຍານາງຍິງກໍໜຶ່ງ ໄດ້ຖືກບາດເຈັບກວ່າເສຍ. ໃນຄືນດຽວກ້ວຍ ທັບກາງຫາວຊຶກມານເຂົາປ່ອຍໝາກໃສ່ໃນຈຶ່ງໃຕ້ປອດຫ້ອງ ອຳຍອມສາມຕີໃນຄ່າອໍ. ພໍຂ້າຕ້ອນດາຂ່າວງາວຫູໃນ ຂ່າວໄດ້ປຶງອີງອອກມາທີ່ເງົາແລງຫຸນໝາກເຂົາແຕ້ມຕ່າງໄວ້ມີໜັງໃນຄ່າອໍ. ເຈວຽງອັນຊຶກມານເຂົາມີແຜນການຕາໄດ້ຊິມເອົາຄືນນັ້ນໃນກໍ ຖືໄດ້ວ່າຕື່ນເຕອຳລອດ ຊຶກມານເຂົາປ່ອຍໝາກໃສ່ໃນຄ່າເນາະ. ສັງເຈີວ່າພີ່ນ້ອງພໍ່ແມ່ຄົນເມືອງເຮົາຂ້າເຈີອັນຢູ່ໄວ້ໃນເຈວຽງອັນຊຶກມານເຂົາໄດ້ຍຶດຊິມເອົາຄືນນັ້ນໃນ ໃຫ້ພັງສະຕິກັນຄ່າເນາະ. ບາງຕຶກອັນໄປເຖິງທີ່ບ້ານເຈົ້າເກົ່າເສຕາກໍ ຍ້ອນເພາະວ່າເຮືອບິນນັ້ນມັນໄດ້ມາຂີ້ເລີຄາວລະກໍອຳລາງຮູ້ແລະ ຖືກຫຼີໄວ້ສະຕິຢ່ານຳຄ່າເນາະ. ອື່ນສຸດມາຂອບໃຈຢ່ານຳເຖິງພີ່ນ້ອງເຂົາເຈີອັນເປັນຜູ້ແຕ້ມຂ່າວ ແລະ ຜູ້ຖອມຂ່າວ ທັງໝົດທັງເສັງຢູ່ຂ້າອໍ. ມາຍສຸງທັງເສັງຂ້າ.